ನಮಸ್ಕಾರ ಎಲ್ರಿಗೂ, AR Bhargava ಚಾನೆಲ್ಗೆ ಎಲ್ಲರಿಗೂ ಮರುಸ್ವಾಗತ. ಇವತ್ತು ಅತ್ಯಂತ ಪ್ರಸಿದ್ಧವಾದ ಮತ್ತೊಂದು ಸೂಕ್ತದೊಂದಿಗೆ ಬಂದಿದ್ದೀನಿ. ಅದು ಭೂಸೂಕ್ತ. ಅಥರ್ವ ವೇದದ 12ನೇ ಕಾಂಡದಲ್ಲಿ ಬರುತ್ತೆ ಈ ಭೂಸೂಕ್ತ. ಭೂಮಿ ದೇವಿಯನ್ನ ಆರಾಧಿಸುತ್ತಾ ಬರೆದಿರೋ ಸೂಕ್ತ ಇದು. ಬನ್ನಿ ಕೇಳೋಣ. ಭೂಮಿರ್ಭೂಮ್ನಾಧ್ಯೌರ್ವರಿಣಾಂತರಿಕ್ಷಂ ಮಹಿತ್ವಾ ಉಪಸ್ಥೆ ತೇ ದೇವ್ಯದಿತೇऽಗ್ನಿಮನ್ನಾದಮನ್ನಾಧ್ಯಾಯಾದದೆ ಆಯಂಕೌ ಪೃಶ್ನಿರಕ್ರಮೀದಸನನ್ಮಾತರಂ ಪುನಃ ಪಿತರಂಚ ಪ್ರಯನ್ಸುವಃ ತ್ರಿಗುಂಶದ್ಧಾಮ ವಿರಾಜತಿ ವಾಕ್ಪತಂಗಾಯ ಶಿಶ್ರಿಯೇ ಪ್ರತ್ಯಸ್ಯ ವಹದ್ಯುಭಿಃ ಅಸ್ಯ ಪ್ರಾಣಾದಪಾನತ್ಯಂತಶ್ಚರತಿ ರೋಚನಾ ವ್ಯಕ್ಯನ್ಮಹಿಷಸ್ಸುವಃ ಯತ್ವಾ ಆಕೃದ್ದಪರೋವಪಮನ್ಯುನಾಯದವರ್ತ್ಯ ಸುಕಲ್ಪಮಗ್ನೇ ತತ್ತವ ಪುನಸ್ಪೋದ್ದೀಪಯಾಮಸಿ ಯತ್ತೇ ಮನ್ಯುಪರೋಕ್ತಸ್ಯ ಪೃಥಿವೀಮನುಧಧ್ವಸೇ ಆದಿತ್ಯಾ ವಿಶ್ವೇ ತದ್ದೇವಾವಸವಶ್ಚ ಸಮಾಭರನ್ ಮನೋಜ್ಯೋತಿರ್ಜಿಷತಾಂ ಆಜ್ಯಂ ವಿಚ್ಛಿನ್ನಂ ಯಜ್ಞಗುಂಸ ಇಮಂ ದದಾತು ಬೃಹಸ್ಪತಿಸ್ತನುತಾಂ ಇಮಂ ನೋ ವಿಶ್ವೇ ದೇವಾ ಇಹ ಮಾದಯತಾಂ ಸಪ್ತತೆ ಅಗ್ನಿಃ ಸಪ್ತಮಿದಃ ಸಪ್ತ ಜಿಹ್ವಾ ಸಪ್ತ ಋಷಯಃ ಸಪ್ತ ಧಾಮ ಪ್ರಿಯಾಣಿ ಸಪ್ತ ಹೋತ್ರಾಃ ಸಪ್ತ ಧಾತ್ವಾ ಯಜಂತಿ ಸಪ್ತ ಯೋನಿರ್ ಆಪೃಣಸ್ವಾಕೃತೇನ ಪುನರೋರ್ಜಾ ನಿವರ್ತಸ್ವ ಪುನರಗ್ನ ಇಷಾಯುಷಾ ಪುನರ್ನಃ ಪಾಯಿ ವಿಶ್ವತಃ ಸಹ ರಯ್ಯಾ ನಿವರ್ತಸ್ವಾಗ್ನೇ ಪಿನ್ನಸ್ವಧಾರಯಾ ವಿಶ್ವಪ್ಸ್ನಿಯಾ ವಿಶ್ವತಸ್ಪರಿ ಲೇಖಸ್ಸ ಲೇಖಸ್ಸು ಲೇಖಸ್ತೇನ ಆದಿತ್ಯಾ ಆಜಂಜುಷಾಣಾ ವಿಯಂತು ಕೇತಸ್ಸ ಕೇತಸ್ಸು ಕೇತಸ್ತೇನ ಆದಿತ್ಯಾ ಆಜಂಜುಷಾಣಾ ವಿಯಂತು ವಿವಸ್ವಾಗುಂ ಅದಿತಿರ್ದೇವಾ ಜ್ಯೋತಿಸ್ತೇನ ಆದಿತ್ಯಾ ಆಜಂಜುಷಾಣಾ ವಿಯಂತು ಮೇದಿನಿ ದೇವಿ ವಸುಂಧರಾ ಸ್ಯಾದ್ವಸುಧಾ ದೇವಿ ವಾಸವಿ ಬ್ರಹ್ಮವರ್ಚಸ ಪಿತೃಣಾ ಶ್ರೋತ್ರಂ ಚಕ್ಷುರ್ಮನಃ ದೇವಿ ಹಿರಣ್ಯಗರ್ಭಿಣಿ ದೇವಿ ಪ್ರಸೂವರಿ ರಸನೆ ಸತ್ಯಾಯನೆ ಸೀತಾ ಸಮುದ್ರವತಿ ಸಾವಿತ್ರಿ ಹಣೋ ದೇವಿ ಮಹ್ಯಕೀ ಮಹಾಧರಣಿ ಮಹೋತ್ಯತಿಷ್ಠತ್ ಶೃಂಗೇ ಶೃಂಗೇ ಯಜ್ಞೇ ಯಜ್ಞೇ ವಿಭೀಷಣೀ ಇಂದ್ರಪತ್ನಿ ವ್ಯಾಜಿನಿ ಸುರಸಿ ಚ ಇಹ ವಾಯುಪರಿ ಜಲಶಯನಿ ಸ್ವಯಂ ಧಾರಾ ಸತ್ಯಂದೋಪರಿ ಮೇದಿನಿ ಸೋಪರಿ ದತ್ತಂಗಾಯ ವಿಷ್ಣುಪತ್ನೀಂ ಮಹೀಂ ದೇವೀಂ ಮಾಧವೀಂ ಮಾಧವಪ್ರಿಯಾಂ ಲಕ್ಷ್ಮೀಂ ಪ್ರಿಯಸಖೀಂ ದೇವೀಂ ನಮಾಮ್ಯಮಚ್ಯುತವಲ್ಲಭಾಂ ಧನುರ್ಧರಾಯೈ ವಿದ್ಮಹೇ ಸರ್ವಸಿದ್ಧೈ ಚ ಧೀಮಹಿ ತನ್ನೋ ಧರಾ ಪ್ರಚೋದಯಾತ್. ದೇವೀಂ ವಿಷ್ಣುಪತ್ನೀಂ ಮಜೂರ್ಯಾಂ ಪ್ರತೀಚಿ ಮೇ ನಾಗುಂ ಹವಿಷಾ ಯಜಾಮಹೇ ತ್ರೇಧಾ ವಿಷ್ಣುರುರುಗಾಯೋ ವಿಚಕ್ರಮೇ ಮಹೀಂ ದಿವಂ ಪೃಥಿವೀಮಂತರಿಕ್ಷಂ ತಚ್ಶ್ರೋಣೈತಿ ಶ್ರವ ಇಚ್ಛಮಾನಾ ಪುಣ್ಯಗ್ರಶ್ಲೋಕೈ ಯಜಮಾನಾಯ ಕೃಣ್ವತಿ. ಓಂ ಶಾಂತಿ ಶಾಂತಿ ಶಾಂತಿ.